ଦେଖ, ଅନୁପାତ ଓ ସମାନୁପାତ, ହେଲା। ଅନୁପାତକେ ଇଂଲିଶ ଥି କାଁ ବୋଲସନ୍? ରେସିଓ ବୋଲସନ୍, ହେଲା। ଓ ଏଣ୍ଡ ସମାନୁପାତକେ କାଁ ବୋଲସନ୍? ପ୍ରପୋର୍ସନ୍ ବୋଲସନ୍, ହେଲା। ଯେତେବେଲେ ପଛେ କାଲେ ଜାନବ ଏଟା ରେସିଓ ଏଣ୍ଡ ପ୍ରପୋର୍ସନ୍। ଆମେ ଓଡ଼ିଆ ଥି କାଣା ବୋଲମୁ? ଅନୁପାତ ଓ ସମାନୁପାତ। ଦେଖ, ଅନୁପାତ କେନ୍ତା କରି ଲେଖସୁଁ? ଅନୁପାତ, ହଁ? ଦେଖ, ଅନୁପାତ ବୋଇଲେ ଦେଖ, 2:1, ଏନ୍ତା ଥିସି କି ନି? ଇଟାକେ, ଇ ଯେନ୍ ବିନ୍ଦୁ ଦୁଇଟା ଦେସୁଁ କି ନି, ଇଟାକେ ଅନୁପାତ ବୋଲିକରି ପଢ଼ସୁଁ, ହେଲା? ଜାନଲ? ବୋଇଲେ ଅନୁପାତର ଉଦାହରଣ ଗୁଟେ ଦେଖ, 6:3 is equal to 2:1। ଏନ୍ତା ଦେଇଥିବା, ଇଟାକେ କିନି ଅନୁପାତ ବୋଲସ, ହେଲା? ଆର୍ ସମାନୁପାତ କେନ୍ତା? ସମାନୁପାତ ବୋଇଲେ 2:3 ସମାନ 4:6, ଇଟାକେ ସମାନୁପାତ ବୋଲସୁଁ। କାଏଁଥିର୍ ଲାଗି କହେସୁଁ ଦେଖ, ଦୁଇ ଅନୁପାତ, ଇ ଅନୁପାତ ବୋଇଲେ କାଣା? 2:1 ବୋଇଲେ କାଣା? ଇ ଅନୁପାତକେ କିନି ଆମେ ଭଗ୍ନାଂଶ ଥି କାଣା? 2/1 ହେ ଇଟା। ଜାନଲ? 2:1 ଯେନ୍ତା କିନି 2/1 ହେନ୍ତା ଅନୁପାତ ଦେଇଥିଲେ ସେଟାକେ ବାଏ 1 କରି ଲେଖବ, ହେଲା? ବାଏ ବୋଇଲେ ହରଣ, ଜାନିଛ କି ନି? ବୋଇଲେ ଇଟା ଦେଖ, 2:3 ଅଛେ, 2/3, ହେଲା? ସମାନ ଅଛେ, ସମାନ। ଇଟା କେତେ? 4/6। ବୋଇଲେ 2 ଆର୍ 3 ତ ନି କଟେ, ହେଲେ ଇ ଦୁଇଟା କଟବେ କି ନି? 2 ଦୁଣେ 4, 2 ତିରି 6 କଟଲେ, ବୋଇଲେ ଇଟା କେତେ ଅଛେ? 2/3 ସମାନ 2/3। ବୋଇଲେ ଇ ଦୁଇ ଲୋକ୍ ସମାନ ହେଲେ କି ନି? ଇଆଡ଼େ ବି 2/3 ସମାନ 2/3, ଇଆଡ଼େ ବି ସମାନ, ଇଆଡ଼େ ବି ସମାନ, ସେଥିର୍ଲାଗି ଇଟାକେ ସମାନୁପାତ ବୋଇଲୁ, ହେଲା? ଆର୍ ଇଟା ହେଲା ଅନୁପାତ, ଜାନଲ? କେତେ ନମ୍ବର କରୁଁ ଜାନମା। ଅନୁପାତକେ ଆମେ କେନ୍ତା କରି ଲେଖସୁଁ ଦେଖ, 5:1 ଦେଇଥିବା ବୋଇଲେ କେନ୍ତା କରି ଲେଖମୁ? 5/1, ଜାନଲ? ତ ମତେ କାଁ ବୋଲଛି? A ଅନୁପାତ B, ହେଲା? A ଅନୁପାତ B ସମାନ କେତେ ବୋଲଛେ? 6:7, ଏତ୍କି କହିଛେ। ବୋଇଲେ ଆମେ ଅନୁପାତକେ କେନ୍ତା କରି ଲେଖବ ବୋଲଥିନି? A ଅନୁପାତ ଜାଗାତେ ବାଏ B କହିଥିନି କି ନି? A bye B ସମାନ କେତେ ଅଛେ ଏଇଟା? 6/7, ହେଲା? ତାରପରେ ଏବଂ କେତେ ଦେଇଛେ? B ଅନୁପାତ C is equal to 8:9, ଏତ୍କି ଦେଇଛେ। ବୋଇଲେ ଏଟା କେନ୍ତା କରି ଲେଖମୁ? B ଅନୁପାତ C ବୋଇଲେ B bye C ସମାନ 8/9, ହେଲା? ଇଟା ଗୁଟେ ମିଲଲା, ଆର୍ ଇଟା ଗୁଟେ ଏନ୍ତା କଲେ ହେଲା। ତେବେ A ଅନୁପାତ C କେତେ ବୋଲଛେ? ବୋଇଲେ A ଅନୁପାତ C କେତେ ଯେ ଆମକେ ଲେଖବାର ଅଛେ। A ଅନୁପାତ C ବୋଇଲେ କାଣା? A bye C କେତେ ଯେ ଜାନବାର ଅଛେ, ହେଲା? A ବୋଇଲେ କେତେ? 6 ବାଏ B ବୋଇଲେ 7, ଏନ୍ତା B ବୋଇଲେ 8, ଆର୍ C ବୋଇଲେ 9, ଜାନଲ? ଇଟା ହେ କି ନି, ଦେଖ, AB ଅଛେ, A bye B ଗୁଣନ BC, B bye C ସମାନ କେତେ ହେବା? A ଜାଗାଥି କେତେ ଏଇଟା? A bye B, 6/7 ଅଛେ, 6/7, ଇ ଗୁଣନ ଅଛେ, ଗୁଣନ। B bye C କେତେ ଅଛେ? B bye C କେତେ? 8/9 ଅଛେ, 8/9। କେତେ ହେଲା? ଦେଖ, ଇଟା ଭଗ୍ନାଂଶ ଗୁଣନ ହେଲା କି ନି? ବୋଇଲେ ଉପରଟା ଉପରେ, ତଲଟା ତଲେ ହେବା କି ନି? ଯେ ଦେଖ, ଇଟା କିନି ଗୁଣନ କରବାର୍ ଲାଗି ଖୁବ୍ ଟିକେ ଟାଇମ୍ ଲାଗ୍ବା। ଯେ କିନି ଇଟା କାଟମୁ ବୋଇଲେ ବି ହେବା। କେନ୍ତାରେ କାଟମୁ? 3 ଦୁଣେ 6 କଟଲା, 3 ତିରି 9 କଟଲା। ତାରପରେ ଇଟା ତ ନି କଟେ ନା, ସେ ଇନେ କେତେ ଅଛି? 2 ଗୁଣନ ଅଛି, ଗୁଣନ 8 ହେଲା। ତ ତଲେ କେତେ ଅଛି? 7 ଗୁଣନ 3 ହେଲା। ଏଟାକୁ 8 ଦୁଣେ 16, 7 ତିରି 21। ଏତ୍କି ଅଛି କେନ୍ ଉତ୍ତର? 16 ଆରୁ 21 ହେଲା। କେତେ ନମ୍ବର? B number answer ହେଲା। ହେଲା। ତାରପରେ କରମୁ 3 ନମ୍ବର। ଦେଖ, 3 ନମ୍ବର କାଁ ବୋଲଛେ? ଦେଖ, ଇଆଡ଼େ ଦେଖ, ଅନୁପାତ ଦିଛେ ଏଟା 1:9 ହେଲା। ଏଟା ଦେଖ, ଗୁଟେ ଗୁଟେ ବିନ୍ଦୁ ଦିଛେ, ତାରପରେ ଇନେ ଚାରଟା ବିନ୍ଦୁ ଦେଲା, ହେଲା। 9:8 x। ଦେଖ, ଇଟା 1 ଅନୁପାତ 9, ଏଇଟା 9 ଅନୁପାତ x ହେଲା। ବୋଲେ 1 ଅନୁପାତ 9 ବୋଲେ କେନ୍ତା ଲେଖବ ବୋଲଥିନି? 1 ବାଇ 9, ଏନ୍ତା ଲେଖବ। ତାରପରେ ଇଟା କେତେ? 9 ବାଇ x ହେବା, 9 ବାଇ x। ହେଲେ ଇଟାକେ ଏନ୍ତା ଗୁଟେ ଚିହ୍ନ ଦେବ। କାନ୍ଥିର୍ ଲାଗି? ଇଟାକେ କିନି ଇଟାର୍ ସାଙ୍ଗେ ଗୁଣନ କରମୁ, ଇଟା କାଣା ଇଟାର୍ ସାଙ୍ଗେ ଗୁଣନ କରମୁ, ହେଲା। ବୋଇଲେ 1 ଗୁଣନ x ହେବା, ଜାନଲ କି ନି? 1 ଗୁଣନ x ସମାନ 9 ଗୁଣନ 9, 9 ଗୁଣନ 9। ବୋଇଲେ ଇ କିନି ଇଟାର୍ ସାଙ୍ଗେ ଗୁଣନ ହେବା, ଇ ଇଟାର୍ ସାଙ୍ଗେ ହେବା, ହେଲା। x ଏକେ x, ଆର୍ ଇଟା 9 ନୁଆ 81, 81 ଦିଶେ କି? B number ଦିଶେ। ବୋଇଲେ ଦେଖ, ଇଟା କିନି ବାଇ ହିସାବ ଥି ଲେଖଲେ ବି ହେବା। କେନ୍ତା? 1 ବାଇ 9 ସମାନ, ଇଟା ଦେଖ, ଇଟା ସମାନ ଏନ୍ତା ଦିଶେ କି ନି? ସମାନ କେତେ? 9 ବାଇ x ହେଲା। ଇଟା ସମାନ ହେଲା। ସମାନ ହେଲେ ଇଟା କେନ୍ତା ବଜ୍ର ଗୁଣନ କରସ, 9 ଇ 9 ସାଙ୍ଗେ ଗୁଣନ ହେବା, 9 ନୁଆ 81 ହେବା। ଆର୍ ଇ x କିନି ଇଟାର୍ ସାଙ୍ଗେ ଗୁଣନ ହେବା, ଜାନଲ? ବୋଇଲେ ଦେଖ, x ଗୁଣନ 1, x ଏକେ x, 9 ଗୁଣନ 9, 9 ନୁଆ 81, x କେତେ ବାହାରିଲା? x is equal to 81, 81 ବାହାରିଲା କି ନି? ଜାନଲ? ହେନ୍ତା ଇଟାର ହେନ୍ତା ସେମ୍ଟା ଦେଇଛେ। ଫିର୍ 4 ନମ୍ବର ଦେଇଛେ। 4 ନମ୍ବର କାଁ ଅଛେ ଦେଖ, 3 ଅନୁପାତ 5 ହେଲା, 60 ଅନୁପାତ x। ଇଟା ଫିର୍ କେନ୍ତା କରି ଲେଖମୁ? 3 ଅନୁପାତ 5, ଇଟା 60 ଅନୁପାତ x ହେଲା। ତାରପରେ ଇଟା 3 ଗୁଣନ ହେବା x ସାଙ୍ଗେ, ଏନ୍ତା ଗୁଣନ ହେବା, ଆର୍ ଇ ଏନ୍ତା ହେବା କି ନି? ବୋଲେ 3 ଗୁଣନ କେତେ ହେବା? x ସମାନ କେତେ ଗୁଣନ? 5 ଗୁଣନ 60 ହେଲା। 3 ଆର୍ x, 3x, ଆର୍ 5 ଆର୍ 60, 300 ହେଲା। ବୋଇଲେ x ଇଟା ଗୁଣନ ହେଇଛେ। ଇଆଡ଼କେ ଗଲେ କାଣା ହେସି? ଗୁଣନ ଥିଲେ ଇଆଡ଼େ ଡେଗାଲେ ହରଣ ହେସି। ବୋଇଲେ 3 ହରଣ ହେଇଯିବା। 300 ବାଇ ବୋଇଲେ ହରଣ, ବାଇ 3। ବୋଇଲେ ହରଣ କରବ। 3 ଏକେ 3, 0, 100 ତିରି 300। ବୋଇଲେ x କେତେ ବାହାରିଲା? x is equal to 100। ହେଲା? ହେଲା କି ନି? ତାରପରେ 5 ନମ୍ବର। 5 ନମ୍ବର କେତେ ଦେଇଛି? 0.75 ଅନୁପାତ x ହେଲା। ତାରପରେ ସମାନ କେତେ? 5 ଅନୁପାତ 8 ହେଲା। ବୋଇଲେ ଏଟା କେତେ ଲେଖମୁ? 0.75 ଅନୁପାତ ବୋଇଲେ କେତେ? ବାଇ x ସମାନ କେତେ? 5 ଅନୁପାତ 5 ବାଇ 8 ହେଲା। ଇଟା କେନ୍ତା ଏନ୍ତା ଗୁଣନ କରସୁଁ ବୋଇଲେ 5କେ ଇଆଡ଼କେ ଆନମୁ ବୋଇଲେ ଇଟାକେ ଇଆଡ଼କେ ନେମୁ ବୋଇଲେ 5 ଗୁଣନ x ହେବା। ଇ ସମାନ ଅଛି, ସମାନ। ଇଟା କେତେ? 0.75 ଗୁଣନ କେତେ ହେବା? 8 ହେଲା। ତାରପରେ 5 ଆର୍ x, 5x। ତାରପରେ ଇଟା ଗୁଣନ କରମୁ, କେତେ ହେବା? ଗୁଣନ କଲେ କେତେ ହେବା? 9.00, 0.75, 00, 0, 5 ଅଷ୍ଟା 40, 7 0 0, 56, 0 0 0, 6 4 10, 0 3 1, 5 1 6, 1 2 3 4, ଚାରଟା ଅଛି, 1 2 3 4, ବିନ୍ଦୁ ବୋଇଲେ କେତେ ବାହାରିଲା? 6, 6.000 ହେଲା। ବୋଇଲେ କେତେ ଇ 00 ନି ଲେଖଲେ ବି ହେସି ନା, 6 ବାହାରିଲା। ବୋଇଲେ 5 ଗୁଣନ x ହେଇଛେ। ବୋଇଲେ 5 ଇଆଡ଼େ ଗଲେ କାଁଟା ହେବା? 5, 6 ହରଣ 5 ହେବା କି ନି? ବୋଇଲେ 6 ବାଇ 5 ହେଲା। ଇଟା ହରଣ କରମୁ, 6 ହରଣ 5, 5 ଏକେ 5, 1 ହେଲା, ଦଶମିକ ଗୁଟେ ଦେମୁ, ବୋଇଲେ ଇନ 0 ହେବା, 10 ହେବା, 5 ଦୁଣେ 10, ମାନେ 0। କେତେ ବାହାରିଲା? 1.1। x କେତେ ବାହାରିଲା? 1.2। 1.2 ଦେଇଛେ କି? 1.2 C number ଦେଇଛେ, ହେଲା? ହେନ୍ତା। ଫିର୍ 6 ନମ୍ବର କରୁଁ। 6 ନମ୍ବର କାଁ ବୋଲଛେ, ଗୋଟିଏ ସ୍କୁଲରେ ବାଲକ ଓ ବାଲିକା ସଂଖ୍ୟାର ଅନୁପାତ ଏତ୍କି। ଯଦି ଏତ୍କି ଜଣ ଲୋକ ସ୍କୁଲରେ ଅଛନ୍ତି, ତେବେ ସ୍କୁଲର ବାଲିକାମାନଙ୍କ ସଂଖ୍ୟା କେତେ? ଇଟା ବି ଦେଖ, ହେନ୍ତା ଏଖା କରବ ନା, ହେନ୍ତା ବୋଲେ ଦେଖ, ଗୋଟିଏ ସ୍କୁଲରେ ବାଲକ ଓ ବାଲିକା ସଂଖ୍ୟା କେତେ? ବାଲକ ଆରୁ ଇଟା ବାଲକ ବାଲିକା 4:3 ହେଲା, ହେଲା। ବାଲକ ଓ ବାଲିକା ସଂଖ୍ୟା। ଯଦି ଏତ୍କି ଜଣ ବାଲକ ସ୍କୁଲରେ ଅଛନ୍ତି, ତେବେ ସ୍କୁଲର ବାଲିକା ସଂଖ୍ୟା କେତେ ବୋଲଛେ ବୋଇଲେ ଦେଖ, 4:3 ଇଟା ବାଲକ ଆର୍ ବାଲିକା ହେଲେ, ତାରପରେ ସମାସ କେତେ ଇଟା? 480 ଜଣ କାଣା ବାଲକ ଅଛନ୍। ଦେଖ, ଇଟା ବାଲକ, ଇଟା ବାଲିକା। ବାଲକ ବାଲିକା ହେଲେ ଏତ୍କି ଜଣ ଇଟା କାଣା ଅଛନ୍? ବାଲକ ଅଛନ୍। ବୋଇଲେ ବାଲିକା କେତେ? ଆମେ ନି ଜାନବା। ସେଥିର୍ ଲାଗି ବାଲିକା ଜାଗାତି ମନେକର ବାଲିକା X। ବୋଇଲେ ଦେଖ, 4:3 ବାଲକ ଅନୁପାତ ବାଲିକା ହେଲା, ସମାନ, ଇ ଜାଗାତି ଫିର୍ ସମାନ କେତେ ହେବା? ବାଲକ ଅନୁପାତ ବାଲିକା ହେବା କି ନି? କେତେଟା ବାଲକ ଅଛନ୍? 480ଟା ବାଲକ ଅନୁପାତ ବାଲିକା କେତେ ନି ଜାନି, ସେଥିର୍ ଲାଗି X ନେନି, ହେଲା। ବୋଇଲେ 4/3 ସମାନ କେତେ ଅଛି? 480/X। ବୋଇଲେ କେତେ ହେଲା? X ଗୁଣନ 4 ହେବା କି ନି? 4 ଗୁଣନ X ସମାନ କେତେ? 3 ଗୁଣନ 480 ହେବା କି ନି? ତାପରେ 4 ଗୁଣନ X ଅଛି, ଗୁଣନ ହେଇଛି, ଇଆଡ଼କେ ଡେଗାଲେ କାଣା ହେବା? ହରଣ ହେବା। ବୋଇଲେ X କେ ଇଆଡ଼େ ଡେଗି ଦେମୁ, 3 ଗୁଣନ 480 ଅଛି, ଇଆଡ଼କେ ଡେଗାଲେ ହରଣ ହେବା 4। ଇଆଡ଼କେ ଗୁଣନ ନି କରନେ, କାଏଁ ବୋଇଲେ ଇଟାକେ କଟାମୁ, କଟାଲେ ଜଲ୍ଦି ହେବା। କେତେ ଗୁଣନ କରମୁ? ଦେଖ, 4 ଏକେ 4, 4 ଦୁଣେ 8, 4 ଶୂନ୍ୟ 0, ବୋଇଲେ 120 ଚାଉ 480 ହେଲା। ବୋଇଲେ କେତେ ଅଛି? X is equal to 3 ଗୁଣନ 120। ବୋଇଲେ ଗୁଣନ କରମୁ, X is equal to କେତେ ହେବା? 3 ଶୂନ୍ୟ 0, 3 ଦୁଣେ 6, 3 ଏକେ 3, 360 ହେଲା। X କେତେ ବାହାରିଲା? 360। ଦେଇଛେ କେଁ? 360, 360 ଦେଇଛେ। ହେଲା, ଦେଖ, ଆମକେ କାଁ ବୋଲଛେ? ସ୍କୁଲରେ ବାଲକ ଓ ବାଲିକା ସଂଖ୍ୟାର ଅନୁପାତ। ବାଲକ କେତେ? 4:3। ବୋଇଲେ ବାଲକ ଆର୍ ବାଲିକାର ଅନୁପାତ ଇଟା ଏତ୍କି ଦେଇଛେ। ଆର୍ ତାରପରେ ଏତ୍କି ଜଣ ବାଲକ ଅଛନ୍, ହେଲା। ବାଲିକା କେତେ? ବାଲିକା କେତେ ନି ଜାନି, ସେଥିର୍ଲାଗି ମନେକର ବାଲିକା X, ବାଲକ ଦେଇଛେ, ବାଲକ ଅନୁପାତ ବାଲିକା ହେସି, ତ ସେଥିର୍ଲାଗି ବାଲକ ଅନୁପାତ ବାଲିକା ନି ଜାନି X ନେନୁ, ତାରପରେ ଏଟାକେ କରମୁ ଯେ ଏତ୍କି ହେବା। ବୋଇଲେ ଏଟା ସମାନ କ୍ୱେଶ୍ଚିନ୍ ଏଖା ଦେଇଛେ ନାଇଁ ସବୁ, ହେଲା। ଜାନ ବୁଝୁଛୁ କି ନି ବୁଝୁ? ନି ବୁଝଲା କି ବତେ ଦେମି ଏଟା। ଅଂଶ ବୋଇଲେ କାଣା? ଅଂଶ ବୋଇଲେ ହରଣ କରସୁଁ କି ନି? ଏତ୍କି ଅଂଶ, କେତେ ଅଂଶ ନୁ? ଏତ୍କି ଅଂଶ ନୁ ଏତ୍କି ଅଂଶ, ବୋଇଲେ ଏତ୍କି ହରଣ, ଏତ୍କି ଅଂଶରୁ ହରଣ କରମୁ ଏତ୍କି। ଜାନଲ କି ନି? ବୋଇଲେ ଇଟା ଧର 10 ଭାଗ ନୁ କେତେ ଭାଗ ଅଛେ? 5 ଅଂଶ ଅଛେ, ହେଲା? ବୋଇଲେ 10 ହରଣ 5 କରମୁ କି ନି? 5 ଦୁଣେ 10। ବୋଇଲେ ଇ 10 ଅଂଶ ନୁ ଇ 5 କେତେ ଅଂଶ ହେଲା? 2 ଭାଗ ହେଲା କି ନି? 2 ଭାଗ। ବୋଇଲେ 5ଟା 2 ଭାଗ, 10ର 2 ଭାଗ ହେଲେ ତ 5 5 10, ବୋଇଲେ 2 ଭାଗ କି ନି? ହେନ୍ତା। ଇଟା କେତେ ଅଛି? 3/48। ହରଣ କରମୁ, ହରଣ ବୋଇଲେ ବାଏ କେତେ? 1/12। ଜାନଲ କି ନି? ବୋଇଲେ ଇଟା ଦେଖ, 10 ହରଣ 5, 5 ଦୁଣେ 10, କଟସି କି ନି ଏନ୍ତା? ବୋଇଲେ କେତେ ବାହାରିଲା? 2 ବାହାରିଲା। ହେନ୍ତା ଏତ୍କି ହରଣ ଏତ୍କି ଅଛି। ଯଦି ଭଗ୍ନାଂଶର ହରଣ ଗୁଣନ ଜାନିଛ, ଏ କେନ୍ତା ହେସି? 3/48 ଅଛେ ଧର। ବୋଇଲେ ହରଣ କାଣା ହେସି? ବାଏ ଗୁଣନ ହେଇଯାଏସି। ଗୁଣନ ହେଲେ ଉପରଟା ତଲଟା ଉପରକେ ଭାଗି ଯାଏସି, 12/1 ହେସି କି ନି ଏନ୍ତା? ତାରପରେ ଦେଖ, ଉପରଟା ଉପରେ ତଲଟା, 12 ଦୁଣେ କେତେ? 12 ଚାଉ 48 ହେଲା, 12 ଏକେ 12, 12 ଚାଉ 48। ବୋଇଲେ କେତେ ହେଲା? ଇନେ ଉପରେ 1, 3 ଗୁଣନ 1, ତଲେ କେତେ? 4 ଗୁଣନ 1, ବୋଇଲେ 3 ଏକେ 3/4 ହେଲା କି ନି? ବୁଝଲ କି ନି ବୁଝି? ବୁଝ।